ዘዮሐንስ ኬንያ ዘባቤተ ቅኔ ብእሲት ትዌድሰክሙ ነያ። እምዐጽመ ገቦሁ ለያሬድ፣ እምዐጽመ ገቦሁ ለያሬድ ፈጠራ ለአመስጥዎ ቅኔ፣ ለአመስጥዎ ምንት ቅኔ እግዚአ ጥበባት ጌዴዎን፣ እግዚአ ጥበባት ጌዴዎን መምለኬ ኵሉ ትርጓሜ። አምላኪየ፣ አምላኪየ እገይስ ኀቤከ። ምንተኒ፣ ምንተኒ ኢይክል፣ ምንተኒ ኢይክል መዊኦተ ጌዴዎን ብእሲ፣ ምንተኒ ኢይክል መዊኦተ ጌዴዎን ብእሲ ዘንስጥሮስ መጸባሕ አሜ እንተ ሀጉል ብእሲ። እንተ ሀጉል ብእሲ። አምጣነ ለዋሕድ ጌዴዎን ተውህቦ ኃይለ ጌዴዎን ብእሲ። ማእምራነ ወንጌል፣ ማእምራነ ወንጌል ሐዲስ፣ ማእምራነ ወንጌል ሐዲስ ወይነ ሐተታ ንሥኡ ወስተዩ አሐተኒ፣ ወስተዩ አሐተኒ እስመ አስተዳለወ ዛቲ ግብርተ ዘያሬድ ቅኔ ለሊቀ ጳጳሳት ዮሐንስ፣ ለሊቀ ጳጳሳት ዮሐንስ ወነቅዐ ጥበብ ዮሴፍ፣ ወነቅዐ ጥበብ ዮሴፍ ሕዝበ ዘያሬድ ውሳኔ። ቤተ እንተ ያሬድ ምህላው፣ ቤተ እንተ ያሬድ ምህላው፣ ህልዋነ ጌዴዎን ያሬድ፣ ህልዋነ ጌዴዎን ያሬድ፣ ህልዋነ ጌዴዎን ያሬድ ለመልከ ጼዴቅ መክብቡ፣ ለመልከ ጼዴቅ መክብቡ አመ ቀርበ ወአመ ተሠርዐ ለጌዴዎን ምግቡ። ለሕዝበ ጉባኤ ዘያሬድ ዘኢየኀልቅ፣ ለሕዝበ ጉባኤ ዘያሬድ፣ ለሕዝበ ጉባኤ ዘያሬድ ዘኢየኀልቅ ጥበቡ። መክብባን ቡሩካነ ቅኔ ኵሎሙ፣ ቡሩካነ ቅኔ ኵሎሙ ዘበምኵራቡ መክብባነ፣ መክብባነ ቀርቡ። ሳሙኤል ዘዋልድባ፣ ሳሙኤል ዘዋልድባ፣ ገበዘ እንጦኒ፣ ገበዘ እንጦኒ ሥልጣን፣ ገበዘ እንጦኒ ሥልጣን። ሳሙኤል፣ ሳሙኤል ዘዋልድባ፣ ገበዘ እንጦኒ ሥልጣን፣ መክስተ አብርሃም ብእሲ፣ መክስተ አብርሃም ብእሲ አውፈየ ወወሀበ ለዘበዝኁ መማክርተ ሕጉ ሳሙኤል ሳሉሲ። እማእከለ እሉ ኢይባእ፣ እማእከለ እሉ ኢይባእ ጸረ ዳይነ ሄኖክ አክሞሳሲ። ተወካፌ ምስጢር፣ ተወካፌ ምስጢር ነግህ እምቅድሜያ ናይሲ፣ እምቅድሜያ ናይሲ። እስከ አንክሮ ያነክር፣ እስከ አንክሮ ያነክር ሰብአ ኤልያስ ገያሲ፣ ተወካፌ ምስጢር ነግህ እምቅድሜያ ናይሲ። ኦ ድንግል፣ ኦ ድንግል ሰዋስወ ቅኔ፣ ኦ ድንግል ሰዋስወ ቅኔ ሊቃውንተ፣ ኦ ድንግል ሰዋስወ ቅኔ ሊቃውንተ ክብሩ ጌዴዎን፣ ጌዴዎን ተአማኒ። እምዘርአ ዳዊት አብርሃም ኰናኒ፣ ካራን ኰናኒ። ይሰግዱ፣ ይሰግዱ ለኪ በኢያዕርቦ ዘያሬድ ሊቃውንተ ቅኔ ዘስሙ ይሤኒ። ወለዕበይኪ ይትቀነዩ፣ ወለዕበይኪ ይትቀነዩ። እምልበ ጌዴዎን አማሳኤ። ድኅረ ሞላሉ ተወልደ ወላዴ አእላፍ ሰፋኒ፣ ወላዴ አእላፍ ሰፋኒ። ዘሀጉለ ንስጥሮስ ወሊዮን እምልበ ጌዴዎን አማሳኒ።